ວັນເກີດແມ່ຮັກທັງທີ ງານນີ້ອາອາຍຕ້ອງໄດ້ຄວັກຕັງມາເຮັດມາໄລ ເພື່ອໄປເຊີໄພຣສ໌ວັນເກີດແມ່ບີ. ສະບາຍດີ FC ແຟນຄລັບທຸກໆທ່ານ ມາພົບມາພໍ້ກັນອີກແລ້ວທ່ານຜູ້ຊົມ. ເປັນເລື່ອງລາວຂໍ້ມູນຂ່າວສານຂອງນ້ອງອາອາຍ ສະກຸນນະພອນອີກລະ. ເຊັ່ນເກົ່າເຊັ່ນເຄີຍ, ຊ່ວງນີ້ກະແສຂອງອາອາຍນີ້ຄ່ອນຂ້າງວ່າດີ, ຍິ່ງຕິດຕາມ ຍິ່ງມີຂໍ້ມູນຂ່າວສານ, ມີເລື່ອງລາວທີ່ເປັນຕາໜ້າສົນໃຈ ແລະ ມີເລື່ອງລາວເປັນຕາໃຫ້ເຮົາອອກມາເລົ່າເຮັດຄລິບອ່ານຂ່າວ ທ່ານຜູ້ຊົມ FC ແຟນຄລັບ. ເລື່ອງລາວມັນກະມີຢູ່ວ່າມື້ວານນີ້ ເປັນມື້ສັນວັນດີຂອງຄົນຜູ້ໜຶ່ງທີ່ນ້ອງອາອາຍເອີ້ນວ່າແມ່, ຮຽກວ່າແມ່ອີກຄົນໜຶ່ງ. ບໍ່ແທ້ບໍ່ວ່ານີ້ ຢູ່ໃນວົງຂອງສຽງວິຫົກນີ້ ອາອາຍກໍບໍ່ໄດ້ເອີ້ນໃຜເປັນແມ່ງ່າຍໆເດ້, ແຕ່ວ່າມື້ວານນີ້ນີ້ນະ ແມ່ຄົນນີ້ນີ້ນະ ເວລາທີ່ຍ່າລຳບໍ່ຢູ່ເຮືອນບໍ່ຢູ່ຊານ, ເວລາທີ່ບໍ່ມີຢູ່ ກໍແມ່ນແມ່ຄົນນີ້ນີ້ເປັນຜູ້ໄປຢູ່ໄປນອນດູແລເບິ່ງແຍງອາອາຍຕະຫຼອດເວລາ. ບາງມື້ອາອາຍກໍມານອນນຳເພິ່ນຢູ່ບ້ານພັກສຽງວິຫົກພີ້, ມື້ໃດບໍ່ກັບບ້ານກັບຊ່ອງນະ. ຄົນຄົນນີ້ຈົນວ່າອາອາຍຮັກສ່ຳແມ່ຄົນໜຶ່ງພຸ້ນແຫຼະ. ມື້ວານນີ້ເປັນມື້ວັນເກີດ, ວັນຄ້າຍວັນເກີດຂອງແມ່ຄົນນີ້. ອາອາຍກໍຕຽມພຸ້ນໃດ໋ທຸກຄົນເອີຍ, ຂຶ້ນໄປຫ້ອງຫາຍ່າແຕງ ໄປຂໍເບີກຕັງກັບຍ່າແຕງ. ແຕ່ລະເທື່ອເຫັນອາອາຍເບີກກໍບໍ່ເກີນ 100 ໜຶ່ງ, 50 ບາດ 100 ໜຶ່ງ. ແຕ່ວ່າຄັ້ງນີ້ນີ້ ປ້າ ຕຽມກາດ, ມັນເປັນກາດພັບໆ ສາມສີ່ຊັ້ນນະ, ຈັບອອກມາ ເງິນປະມານແບັງຮ້ອຍນີ້ ປະມານ 300 ເຖິງ 400 ພຸ້ນແຫຼະທຸກຄົນເອີຍ. ເອົາມາໃສ່ກາດຫັ້ນ, ກາດພັບ, ເວລາດຶງອອກມາ ມັນກໍຊິມີສຽງເພງແຕງໆໆໆຫັ້ນນະ. ປ້າ ອາອາຍເຮັດຂະໜາດນີ້. ນີ້ເປັນຂອງຂວັນວັນເກີດທີ່ອາອາຍມອບໃຫ້ຄົນອື່ນ, ເອີ້ນວ່າເປັນຊິ້ນໂບແດງກໍວ່າໄດ້. ທີ່ຜ່ານມາເຮົາກໍບໍ່ຄ່ອຍເຫັນອາອາຍໄປໃຫ້ຂອງຂວັນວັນເກີດຜູ້ໃດນະ, ນີ້ເປັນຄັ້ງແລກທີ່ຂ້ອຍໄດ້ຕິດຕາມນະ ຈຶ່ງໄດ້ເຫັນ. ຖ້າບໍ່ຮັກອີ່ຫຼີນະ, ຖ້າບໍ່ຮັກບໍ່ແພງກັນອີ່ຫຼີ ນ້ອງອາອາຍຈະບໍ່ເຮັດແບບນີ້ເດັດຂາດ. ດ້ວຍຄວາມວ່າອາອາຍຢາກຕອບບຸນແທນຄຸນ. ພວກເຈົ້າສັງເກດເບິ່ງບໍ່, ຕອນອາອາຍເປັນໄຂ້ສຸດລ່າສຸດນີ້ນະ ເປັນໄຂ້ ແມ່ບີນີ້ລະຫວາ ທ່ຽວສົ່ງເຂົ້າສົ່ງນ້ຳ ເຮັດກ້ວຍຕອກ ເຮັດກ້ວຍຕຽວ, ບາງມື້ບໍ່ເຮັດກໍຊື້ໄປ ໄປສົ່ງໃຫ້ອາອາຍໂດຍທີ່ບໍ່ຫວັງຜົນຕອບແທນ, ໄປສົ່ງໃຫ້ກິນລ້າໆ ສົ່ງໃຫ້ກິນຟຣີໆ ສ່ຳກັບແມ່ເຮັດກັບລູກ ເຮັດດີກັບລູກຫັ້ນນະ. ໃນເມື່ອມື້ວານນີ້ເປັນມື້ທີ່ສຳຄັນເນາະ, ເປັນມື້ທີ່ສຳຄັນ ເປັນມື້ຄ້າຍວັນເກີດ, ອາອາຍບໍ່ລືມບຸນບໍ່ລືມຄຸນ. ເຊີໄພຣສ໌ຊັອດນີ້ເກືອບເຮັດໃຫ້ແມ່ບີນ້ຳຕາແຕກນ້ຳຕາໄຫຼທຸກຄົນເອີຍ. ລາຍລະອຽດຢາກໃຫ້ທຸກຄົນໄປຊົມຄລິບນີ້ເດີ, ຄລິບວິນາທີອາອາຍໄປເບີກຕັງກັບຍ່າແຕງ ແລ້ວອາອາຍໄປເຊີໄພຣສ໌ວ່າຈະເປັນແນວໃດ. ຂໍໃຫ້ FC ແຟນຄລັບໄປຊົມພ້ອມໆກັນເລີຍກໍແລ້ວກັນເນາະ. ตังค์ที่พ่อซื้อให้นะ ย่าจะเอามาใส่ตังค์ ตังค์ใส่ให้หนูนะ ไม่ต้องใส่ถุงยาง ไม่รู้อยู่กระเป๋าไหน อะไร ເຮັດຈັ່ງໃດກໍບໍ່ຄັກພີ່ນ້ອງເອີຍ ເບິ່ງ ຍ່າມີເທບໄໝລະ? ໄມ່ມີ ແມ່ບອນລູນນະມີ ຢູ່ຂ້າງລ່າງ ໜູຈະມາຕິດອັນໄຫນ? ໄປຕິດອັນໄຫນ? ຈະຂໍແລກ ອຸ້ຍ ມີສຽງດ້ວຍ ອຸ້ຍ ໜ້າຮັກຈັງ ໜ້າຮັກຈັງເລີຍ ພະນາ ອັນນັ້ນມັນໜ້າຮັກອະ ອຸ້ຍ ພະນາ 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 ເຮີ້ຍ ພໍງັບແລ້ວມັນກໍຈະປິດ ພໍເປີດມັນກໍຈະມີສຽງ. ນັ້ນນະ ມັນໜ້າຮັກເນາະ. ໜູສັ່ງມາສາມອັນ ເອົາໄວ້ໃຫ້ແມ່ໂຍດ້ວຍ ວັນເກີດແມ່ໂຍ. ກັບຮັກຊັ້ນ. ມັນແປວ່າຮັກ ມັນແປວ່າມາຈາກໃຈ ທຸກສິ່ງທີ່ລູກທຳໄປ ຢາກໃຫ້ແມ່ຄິດໄວ້ເດີ. ມັນແປວ່າໃຈ ຮັກເຈົ້າທີ່ສຸດເລີຍເດີ. ເອີຍ ເທີນ ເທີນ ເທີນເດີ. ຂອບຄຸນ ຂອບຄຸນນະຄະ ຂອບຄຸນມາກໆ ຂອບຄຸນລູກສາວມາກໆເລີຍນະຄະລູກ ຂໍໃຫ້ໜູມີແຕ່ຄົນຮັກຄົນແພງ. ອັນນີ້ວັນເກີດແມ່ ນັ້ນແຫຼະ ອວຍພອນໃຫ້ແມ່ ໃຊ່ ໄມ່ ແມ່ກໍອວຍພອນໃຫ້ໜູດ້ວຍ ຂໍໃຫ້ມີແຕ່ຄົນຮັກຄົນແພງໜູ ມີແຕ່ຄົນເອັນດູໜູ ມີແຕ່ຄົນເມດຕາ ມີແຕ່ຄົນຮັກຄົນແພງ ຂໍໃຫ້ແຟນເພງຫຼາຍໆເດີລູກເດີ. ດັງໄປຂ້າງໜ້າ ດັງແລ້ວຂໍໃຫ້ດັງຍິ່ງໆຂຶ້ນໄປອີກ ລ່ຳໆລວຍໆຄ່ະລູກ ຂອບຄຸນມາກໆນະຄະ ຂອບຄຸນມາກໆ ແມ່ຫອມໜ້າຜາກໄດ້ບໍ່? ມີດີແຮງສູ ໂອ້ຍ ໜ້າຮັກ ຂອບຄຸນມາກໆຄ່ະ ໜ້າຮັກ. ເຫັນບໍ່ ພໍ່ໆແມ່ໆ FC ແຟນຄລັບ ເຫັນຄວາມເປັນຕາຮັກ ຄວາມເປັນຕາແພງບໍ່? ອາອາຍເພິ່ນກໍໄປມອບຂອງຂວັນວັນເກີດໃຫ້ແມ່ບີ ແມ່ບີກໍອວຍພອນມາ ອາອາຍກໍເລີຍເອະໃຈ ອ້າວ ທຳມະດາໜູຕົວະຊິອວຍພອນໃຫ້ແມ່ ແມ່ຊິມາອວຍພອນໃຫ້ໜູເຮັດຫຍັງ? ໜູເປັນຜູ້ມາເອົາຂອງຂວັນວັນເກີດໃຫ້ແມ່ ໜູຕ້ອງອວຍພອນໃຫ້ແມ່ຕິລະແມ່ ວ່າຊັ້ນ. ທາງແມ່ບີກໍບອກວ່າ ແມ່ອວຍພອນໃຫ້ໜູມັນຖືກແລ້ວ ເພາະວ່າໜູເປັນເດັກນ້ອຍ ໜູເອົາຂອງຂວັນມາໃຫ້ແມ່ ແມ່ກໍຕ້ອງອວຍພອນໜູ ມັນເປັນເລື່ອງປົກກະຕິຢູ່ແລ້ວເດີລູກເດີ ວ່າຊັ້ນ. ປາ ມັນກໍເລີຍກາຍເປັນເລື່ອງອົບອຸ່ນຫົວໃຈ FC ແຟນຄລັບໄດ້ເຫັນກໍບໍ່ຄິດບໍ່ຝັນວ່າ ສິນລະປິນອາຍຸພຽງແຕ່ 14 ປີ ຈະຄິດໄດ້ຂະໜາດນີ້. ໂອ້ໂທ້ ຄິດໄດ້ຂະໜາດນີ້ ທ່ານຜູ້ຊົມເອີຍ ກໍຖືວ່າເປັນເລື່ອງທີ່ອຶ້ງທຶ້ງໃນເວລາດຽວກັນ ແລ້ວກະໃຜຈະໄປຄິດໄປຝັນວ່າຄົນຄືອາອາຍນີ້ຈະຄິດໄດ້ແບບນີ້. ບໍ່ມີຜູ້ໃດບອກ ບໍ່ມີຜູ້ໃດສອນ ຮູ້ວ່າເປັນວັນເກີດຂອງຜູ້ມີພະຄຸນອີກຜູ້ໜຶ່ງ ກ້າເວົ້າໄດ້ເລີຍ ແມ່ບີນີ້ເປັນຄົນທີ່ມີພະຄຸນອີກຜູ້ໜຶ່ງ ສາມາດໄປແທນຜູ້ໃຫຍ່ໄດ້ ເວລາທີ່ນ້ອງບໍ່ສະບາຍ ເວລານ້ອງທີ່ຢູ່ບ້ານຜູ້ດຽວ ຄົນຄົນນີ້ແຫຼະ ເບິ່ງແຍງການກິນການຢູ່ ດູແລເວລາຫຼັບເວລານອນ ເປັນຫ່ວງເປັນໃຍ ຕ້ອງມອບໃຫ້ແມ່ບີ. ຈົ່ງຢູ່ກັບລູກສາວ ອາອາຍນ້ອຍ ສະກຸນນະພອນ ໄປນານໆ ເບິ່ງໃຫ້ຈົນອາອາຍປະສົບຄວາມສຳເລັດ ໂດ່ງດັງປ່ຽງປັ້ງຫຼາຍກວ່ານີ້ເດີແມ່ບີ ຢ່າສູ່ຍ້າຍໄປໃສກໍແລ້ວກັນ. ເອົ້າ ສຳລັບຄລິບນີ້ເລື່ອງລາວດີໆຕ້ອງນຳສະເໜີ ຂໍທຸກຄົນໃຫ້ກົດຜູ້ລະໜຶ່ງໄລ້ ໜຶ່ງແຊ ຝາກກົດຕິດຕາມ ທີ່ສຳຄັນຢ່າກົດຂ້າມໂຄສະນາເດັດຂາດ ເບິ່ງໃຫ້ແດ່ຈັກເລັກຈັກນ້ອຍ. ສຳລັບຄລິບນີ້ຂໍອຳລາພາຈາກກັນໄປພຽງສ່ຳນີ້ກໍແລ້ວກັນເດີທຸກຄົນ. ສະບາຍດີ.